तमें ना अनेक दिन होगला आमर ये सबरपल्ली आमर घरे अच हेले पर्यंत तुम नागा ठिकना किसी भी कहलानी जी मो नागा ठिकना हाँ अरे मो नागा ठिकना तो मु निजे किछि जानि पारुनी पुनी तुमको केमिति कहबी मो नागा ठिकना कौन कहछ तुम नागा ठिकना किछि भी जानि पारुन अरे हाँ बाबा हाँ मो किए मो किछि जानि पारुनी जदि तुमे जानिछ ताले मो नागा ठिकना तुमे कहि दियो नाई नाई मु भी तुमरी नागा किछि भी जानिनी सतरे हाँ एबिरा हाँ तुमको गोटे कथा कहबी तुम मो कथा रखब तो अरे ओ कथा देख तुमको ना मो अनेक दिन सेवा कर मो मन प्राण देखी भल पाई बसी भल पाई बसिछ हाँ अरे सेमती काहे कहूछ मो कोठी अछि किछि जानिनी मो के किछि जानिनी पुणे तुमे के तुम परिचय मु जानिनी आ सेमती प्रेम भिक्षा करूछ ना बाबा सेमती कहना प्रथमे तुम परिचय तो दियो आ एटा को जगह से कथा मते मु किछि जानि पारुनी कौन कहछ एटा को जगह से कथा भी जानि पारुन अरे हां अरे बाबा एटा होछि सबरपल्ली एटा सबरपल्ली हाँ आ मुहे होछि ए सबरपल्ली रे सबरी झिया मो नाटा होछि झुंकी सतरे हाँ तुम ना तो भारी सुंदर हेछि सतरे अरे हाँ बाबा तुम ना जेमिति तुम देखिबा को मध्य सेमिति सुंदर तुम सत कथा कहछ अरे हाँ म एबिरा देख तुमको भल पाइछ माने मु तुमको नहीं अनेक स्वप्न देखि सारिछि तमे मते आज जमार भी मना कर देबनी ना देख तुमे मते सेवा जत्न कर भल करिछ ता बदले प्रेम भिक्षा एटा ठीक हेबनी हो झुमकी तुमे मो प्रेम रे आशा करी तुमे चली जाओ आ मते मध्य जीवा को दियो काहे कि ना मु निज परिचय खोजी आसीबी पुणी थर तुम निकट को ए युवक तुम सेमती कथा मते जमार भी कहनी मो मन जमार भी बुझीबनी जानिछ मुने तुमको बहुत भल पाउछि आ तुमको बाहरी तमरी हाथ धरी 7 जन्म पई तमर साथ ही बाट चलिबा को चाहछि ए बिरा धरु अछि तुम्हारी हाथ चलिबा को बाकी बाट धरु अछि तुम्हारी हाथ चलिबा को बाकी बाट मने मन भल पाउ अछि आशा आशा ही चेष्टा करूना अरे देख मु ससुर तुमको भल पाई पारिबिनी काहे ना मो परिचय मु जानि पारुनी तुमको घर संसार कर कोठी रखिबी ह झुमकी प्रेम रे आशा करना तुमे मते एटार जीवा को दियो ए जुबक मु तुमको भल पाइबारे टिके हेले भी उणा करबिनी जानिछ फूल जिमिति भमर को भल पाए मु मध्ये तुमको सेमिति भल पाए आ कोई जिमिति जन्म को भल पाए मु मध्ये तुमको सेमिति भल पाए ए बिरा फूल पाई ता भमर प्रेम की बाजे मधु
ତମେ କାହିଁକି ବୁଝୁନ? ଦେଖ କୁହ। କେମିତି ମୁଁ ତୁମକୁ ଭଲ ପାଇବି? ଆରେ ମୁଁ ତ ନିଜେ କିଏ ମୁଁ ଜାଣିପାରୁନି। ତୁମକୁ ନେଇ କୋଉଠି ରଖିବି, କଣ କରିବି, ମୁଁ କିଛି ବୁଝିପାରୁନି। ଦେଖ ଝୁମକି, ତୁମେ ମୋତେ ସେବା ଶୁଶ୍ରୂଷା କରି ମୋତେ ପୁଣି ଥରେ ଜୀବନ ଦେଇଛ। ତା ବଦଳରେ ପ୍ରେମ ଭିକ୍ଷା, ଏଇଟା ଯୋଉ ଗୋଟେ ସ୍ୱାର୍ଥ ହେବ। ହଁ, ତୁମେ ମୋତେ ଭୁଲି ଯାଅ। ଦେଖ, ମୁଁ ତମ କଥା ଜମାରୁ ବି ମାନିବିନି। ମୁଁ ତମକୁ ବହୁତ ଭଲ ପାଇ ମୁଁ ତମକୁ ନେଇ ଅନେକ ସ୍ୱପ୍ନ ଦେଖି ସାରିଛି। ମୁଁ ତମ କଥା ଜମାରୁ ବି ମାନିବିନି। ଆରେ ବୁଝୁନ କାହିଁକି ମ? ରୂପା ସେ ଗାରେ ନୀଳ ନୟନା, ପ୍ରେମରେ ମୋର ଆଶା କରନା, ଫେରି ଯାଅ ନବୀନା। ଏ ବୁଝ, କୁହ। ରୂପା ସେ ଗାରେ ନୀଳ ନୟନା, ପ୍ରେମରେ ମୋର ଆଶା କରନା, ଫେରି ଯାଅ ନବୀନା। ଓ ଫେରି ଯାଅ ନବୀନା। ସତ କହୁଛି ଭଲ ମୟନା, କରୁଣା ତୁମେ କହନା, ଫେରି ଯାଅ ନବୀନା। ଓ ଫେରି ଯାଅ ନବୀନା। ସତରେ କଣ ପ୍ରେମରେ ପାଗଳ ହେଇସାରିଛ ମ? ହଁ, ମୁଁ ତମ ପ୍ରେମରେ ପଡି ପୁରାପୁରି ପାଗଳ ହେଇସାରିଛି। ସମସ୍ତେ ଦେଖୁଛନ୍ତି, ଏମିତି ଚୁମ୍ବନ ଦଉଛ କଣ? ତୁମକୁ ଟିକେ ଲଜ୍ଜା ଲାଗୁନି? କହିଲି ପରା, ମୁଁ ତମ ପ୍ରେମରେ ପଡି ପୁରାପୁରି ପାଗଳ ହେଇସାରିଛି। ଆଲୋ ରୂପସୀ କରି ନାମ ଭଲ, ପଥ ମୋର ଛାଡ଼ି ଦେ କରନା ଜଞ୍ଜାଲ। ଆଲୋ ରୂପସୀ କରି ନାମ ଭଲ, ପଥ ମୋର ଛାଡ଼ି ଦେ କରନା ଜଞ୍ଜାଲ। ତୁମ ପ୍ରେମକୁ କୋଟି ଜୁହାର, ପଥ ଛାଡ଼ ଯିବି ଦୂର। ମଧୁକର ରଚନା, ମଧୁକର ରଚନା, ରୂପସୀ ଗାରେ ନୀଳ ନୟନା, ପ୍ରେମରେ ମୋର ଆଶା କରନା, ଫେରି ଯାଅ ନବୀନା, ଫେରି ଯାଅ ନବୀନା। ଏ ଝୁମକି, ସେମିତି ଅବୁଝା ହେଉଛ କାହିଁକି ମ? କଣ କହୁଛ? ମୁଁ ଅବୁଝା ହେଉଛି? ଆରେ ହଁ, ଏ ରସିକ, ଦେଖ, ମୁଁ ତମକୁ ଆଗରୁ କହିଦେଉଛି, ମୁଁ ତମକୁ ନା ଅନେକ ଦିନରୁ ଭଲ ପାଇ ମୋ ମନ ପ୍ରାଣ ଦେଇ ତମକୁ ବହୁତ ଭଲ ପାଉଛି। ତମେ ଯଦି ଆଜି ମୋ ପ୍ରେମକୁ ଗ୍ରହଣ ନ କରିବ, ତାହେଲେ ଦେଖ, ଏଇ ପାଖ ପାହାଡ଼ ଉପରକୁ ଯାଇ ପାହାଡ଼ ଉପରୁ ଡେଇଁ ପଡ଼ି ଆତ୍ମହତ୍ୟା କରି ମରିଯିବି। ସତରେ? ହଁ, ମୁଁ ସତ କହୁଛି। ଆରେ ଯାଅ, ଯଦି ମରିବା ପାଇଁ ଇଚ୍ଛା ହେଉଛି ତାହେଲେ ଚାଲିଯାଅ। କଣ କହୁଛ? ମୁଁ ମରିବାକୁ ଯିବି? ଆରେ ହଁ, ତାହେଲେ ଠିକ ଅଛି, ତମେ ଏଇଠି ଏମିତି ଆ ଭାରିକି ଦେଖୁଥାଅ, ମୁଁ ଯାଉଛି ସେ ପାହାଡ଼ ଉପରୁ ଡେଇଁକି ଆତ୍ମହତ୍ୟା କରି ମରିଯିବି। ଆରେ ଯାଅ, ଯେତେ ବୁଝାଇଲେ ତ ବୁଝୁନ। ମରିବା ପାଇଁ ଯଦି ଇଚ୍ଛା ହେଉଛି ଚାଲିଯାଅ। ତାହେଲେ ହଁ, ଯାଉଛି ବାବା, ଯାଉଛି। ଆରେ ସେ ଝୁମକି କଣ ସତରେ ଆତ୍ମହତ୍ୟା କରିଦେବ? ସେ ମୋତେ
জীবন দিয়ে সেবা শুশ্রূষা করি মতো ভাল করেছি তা বদলে প্রেম ভিক্ষা হেলে মু মধ্যে তাকে ভাল পাচ্ছি হেলে মো নিজ পরিচয় ন জাঁপার তাকে মু কিছু কহু সে মতো জীবন দিয়েছি আউ সে জীবন হারিবার যাই না না তাকে যেমিতি হেলে বঞ্চাইবা পড়ব আউ তা কথা মানিবা পড়ব আরে এ ঝুমকি রহিযাও মু আসুছি ঝুমকি तुम प्रेम मु हारी सारी मु मध्य तुमको भल पाए झुमके अरे सेमिति करना झुमकी तले बोलना भगवान ए तुम कौन करो मो ऊपर को काहे की चापुड़ा मारिला चापुड़ा हां और मु हां ना ना चापुड़ा मु मारिनी कौन कहछ आउ के हेतिबो तमे मो ऊपर को हाथ उठीछ आउ च कौन रखना मु तुमको चापुड़ा मारिनी अरे देख तुम जो भूल करबा पा जाउथला ना सेति में कसी की गोटे चापुड़ा देछि कौन कहछ मु भूल करबा को जाउथिनी अरे हम को भूल करबा को जाउथिनी भूल कोन मनीष जीवन एते सस्ता रे पड़िछि ना टंका धरकी गले दुकान रे किन के आनिबो बाजार रे किने के आसीबो कौन कहछ मनीष जीवन हेउछि अमूल्य जीवन से जीवन तुमे श्रद्धांजलि देबा को जाउथला ना सेति पई चापुड़ा देछि आ अरे बाबा मु तो मन निज इच्छा रे मरबा को जाउथिनी तमर कोन जाउथला जे मोर कोन जाउथिला हां ए कुहा जेबे कि मु सुस्थ हेबारे लागली ना तुमको तुम रूप यौवन देखि मु मध्य तुमको धीरे धीरे भल पाई बसिछि हेले मो परिचय मो ठिकना किछि जानि पारु नै सेथि पई तुमको मना करथिलु बुझिलो कौन कहछ अरे हां तमे मध्य मो रूप यौवन को देखि मते भल पाइबा को बसिछ अरे हां मा हां अरे बीरा देख प्रेम कले जदि एमिति माड़ खाइबा को पड़ुछि ताले मु काहे की प्रेम करबी जे ना बाबा ना मु जमर भी एमिति प्रेम करबी अरे प्रेम कले सब दिन सेमिति चापुड़ा खाइबा को पड़ेनी बेले बेले खाइबा को पड़े बुझिलो हेले बीरा मु तो तुमको जमर भी भल पाउनी कोन कहछ गोटे चापुड़ा पड़ी बोलाबो प्रेमरा भूली गलो हां ए सेमिति छळना करना सतर मु तुम प्रेम रे हारि सारी जे आ तुमको मध्य भल पाउछि ना ना मु किंतु तुमको जमर भी भल पाउनी देखिला आजिर प्रेम एमिति चापुड़ा पड़िया बेला को से प्रेम पाठ सब भूली सारी छ ने कि देख आउ छळना करना मु सतर तुम भल पाउछि म हेले मु किंतु तुमको भल पाउनी ए भगवान आउ पुनी थरे केमिति बुझेबी तब प्रेम हेली पराजिता अरे हम तुम प्रेम रे हारी सारी तब प्रेम हेली पराजिता असंगाई मिलन प्रेम संगीता असंगाई मिलन प्रेम संगीता गोमी तब प्रेम हेली पराजिता लोनी तब प्रेम हेली पराजिता अरे काहे के मना करछ कहलो अरे तुम कोन सतर प्रेम रे एमिति पागल होई सारी छ अरे हां तुम प्रेम रे पागल होई सारी छ प्रेम आरंभ तो ठारे शेष मिलन को जकुआ सलो नरीस प्रेम आरंभ तो ठारे शेष मिलन को
ए କୁହ। ସତରେ କ'ଣ ତୁମେ ମୋତେ ମନା କରିଦେଉଛ? ହଁ ତାହେଲେ ଠିକ୍ ଅଛି, ତୁମେ ଯଦି ମନା କରିଦେଉଛ ତାହେଲେ ମୁଁ ଚାଲି ଯାଉଛି। ଆରେ ହଁ, ଏ ଶବରପଲ୍ଲୀରୁ ଚାଲିଯିବି, ନିଜ ପରିଚୟ ଖୋଜି ଆନନ୍ଦରେ ରହିବି, ଆଉ କେବେ ମଧ୍ୟ ଏଠାକୁ ଆସିବିନି। କ'ଣ କହୁଛ? ଆରେ ଟିକେ ଶୁଣ। ହଁ, କ'ଣ ହେଲା? ତମେ ତମେ କାହିଁକି ଚାଲି ଯାଉଛ? ଚାଲିଯିବି ତ ଆଉ କ'ଣ କରିବି? ଆରେ ବୀର, ଦେଖ ମୁଁ ମଧ୍ୟ ତମକୁ ବହୁତ ଭଲ ପାଉଛି। ବହୁତ ଭଲ ପାଉଛ ନା? ଏଇଟା ଗୋଟେ ଅଭିନୟ। ନାଇଁ ନାଇଁ, ମୁଁ ତ ତମେ ମୋ ଉପରକୁ ଏମିତି ଚାପୁଡ଼ା ମାରିଲ ବୋଲି ମୁଁ ତ ଛଳନା କରୁଥିଲି। ଛଳନା କରୁଥିଲ? ହଁ ତାହେଲେ ଦେଖ, ସତେ ମୁଁ ହୃଦୟରେ ତୁମକୁ ଭଲ ପାଉଛି। ଆସ ମୋ ହାତରେ ହାତ ରଖି କଥା ଦିଅ, ଜନ୍ମ ଜନ୍ମ ସାତ ଜନ୍ମ ସାଥୀ ହେବା ପାଇଁ। ତାହେଲେ ଠିକ୍ ଅଛି ବୀର, ମୁଁ ତମ ହାତରେ ହାତ ରଖି କଥା ଦେଉଛି, ମୁଁ ତମର 7 ଜନ୍ମର ସାଥୀ ରହିଥିବି। ଠିକ୍ ଅଛି ପ୍ରିୟା, ଆଉ କେବେ ମଧ୍ୟ ଛାଡ଼ିଯିବନି ତ? ନାଇଁ ନାଇଁ, ତମ ହାତ ମୁଁ ଜମାରୁ ବି ଛାଡ଼ିବିନି। ହେଲେ ବୀର, ଦେଖ ଏଇଠି ଏମିତି ଜଙ୍ଗଲରେ ବୁଲୁ ବୁଲୁ ମୋତେ ଭାରି ଭୋକ ହେଉଛି। ତୁମକୁ ଭାରି ଭୋକ ହେଉଛି? ହଁ ହେଲେ କ'ଣ କରିବା? ତାହେଲେ ଠିକ୍ ଅଛି, ଏଇ ଦେଖ ସୁନ୍ଦର ପାଚିଲା ଆମ୍ବଟି ଅଛି, ସେ ଗଛ ଉପରେ ଚଢ଼ି ସେ ପାଚିଲା ଆମ୍ବଟା ନେଇକି ଆସୁଛି, ଆମେ ସାଙ୍ଗେ ଦୁହେଁ ଖାଇନେବା। ତାହେଲେ ଠିକ୍ ଅଛି ବୀର, ତମେ ଶୀଘ୍ର ଯାଇ ସେ ଫଳ ତୋଲିକି ଆଣ, ମୁଁ ତମକୁ ଏଇ ଗଛ ମୂଳରେ ଅପେକ୍ଷା କରି ରହିଛି। ତାହେଲେ ଠିକ୍ ଅଛି। अरे जुबक, अरे अरे तुम्हें किमती गछ ऊपर बस पड़े? अरे उठा, ए जुबक उठा। हे भगवान, मु एकुटिया मनीष ए जंगल भीतर कौन करी जे बुद्धि बाट किसी भी दिशु ना। ए जुबक जनक एमती गछ ऊपर खसी पड़े किमती तांको मुंडटा फाटी जाए तो मुंडर केते रक्त झर झर ही बही जाउची। मु कौन करी? अरे बीरा उठ, बीरा उठा। কি কষ্ট! আরে আরে এইটা পুরো কোন জায়গা? আরে মু আসে কি কোট পৌঁছেছি। আলো প্রিয়া সাধনা, প্রিয়া সাধনা, বঞ্চিছি প্রিয়া, বঞ্চিছি। কোটি অছ প্রিয়া সাধনা? दुष्ट मानव कथार पड़ी मो प्राण प्रिया को अविश्वास कर तुमको केते कथा न कही प्रिया, केते कथा न कही मते क्षमा करदेव प्रिया, क्षमा करदेव। हेले बजी कोटे पहुंची एई जगह तो मुझे देखी नथी। अरे तुम देखिए, अरे एइटा पुणी कहू कौन कहूच? तमें मत चिन्ह पार ना? एटा को जगह से कथा भी जानी पार अरे ना बाबा ना, वो किसी जानी पारुनी। देख एटा होची सबरपल्ली। एटा सबरपल्ली? हाँ, आ मुई होची ए सबरपल्ली रे सबरी झिया। मो ना होची झुमकी। तो मो ना होची झुमकी? हाँ। अरे मोहेले सबरपल्ली को आसिले केमिति? कौन कहूच? ए सबरपल्ली को आसिलो केमिति? हाँ बाबा, से कथा मध्य मने नहीं ना। देख तुमको क्यों मैंने मारी दे
ରକ୍ତରେ ଜୁଡ଼ୁବୁଡ଼ୁ ଅବସ୍ଥାରେ ଝରଣା କୂଳରେ ଫିଙ୍ଗି ଦେଇଥିଲେ। ଆଉ ମୁଁ ମୋ ସଖୀମାନଙ୍କ ସହିତ ଝରଣାକୁ ପାଣି ଆଣି ଗଲା ସମୟରେ ତମକୁ ସେଠାରେ ଉଦ୍ଧାର କରି ଆମ ଘରକୁ ଆଣି ଔଷଧ ପତ୍ର ଦେଇ ଭଲ କରିଛୁ। ବର୍ତ୍ତମାନ ତମେ ପୁରାପୁରି ସୁସ୍ଥ ହୋଇସାରିଛ। ଆରେ ଆରେ ହଁ, ତୁମେ ଯେମିତି କହିବାରେ ଲାଗିଛ ସବୁ କଥା ମୁଁ ଧୀରେ ଧୀରେ ମନେ ପଡ଼ି ଯାଉଛି। ମୋତେ ମାରି ଫିଙ୍କି ଦେଇଥିଲେ, ହେଲେ ସେ ଆଉ ଅନ୍ୟ କେହି ନୁହେଁ, ମୋ ନିଜ ସମ୍ପର୍କ, ନିଜ ରକ୍ତର ମୋ କାକାଶ୍ରୀ। କ'ଣ କହୁଛ? ତମ ନିଜ ଲୋକ ତମକୁ ମାରି ଫିଙ୍ଗି ଦେଇଥିଲେ? ହଁ ବାବା, ହଁ। ମଣିଷ ଏତେ ସ୍ୱାର୍ଥପରକୁ ଖସିଯାଏ ଯେ ଭାଇ ବନ୍ଧୁ କୁଟୁମ୍ବ ସେ କିଛି ଜାଣେ ନା। ରାଜ୍ୟ ଲୋଭରେ ମୋ ପିତାଙ୍କୁ ମଧ୍ୟ ହତ୍ୟା କରିଛନ୍ତି, ଆଉ ମୋତେ ନପୁଂସକ ସଜାଇ ମୋ ପ୍ରାଣପ୍ରିୟାକୁ କଳଙ୍କିନୀ ସାବିତ କରି ମୋତେ ମାରି ଜଙ୍ଗଲରୁ ଫୋପାଡ଼ି ଦେଇଥିଲେ। ସେ ସମୟରେ ତୁମେ ମୋତେ ବଞ୍ଚେଇଥିବ, ତୁମକୁ ମୁଁ କୋଟି କୋଟି ଧନ୍ୟବାଦ। ତୁମ ପାଇଁ ଆଜି ମୁଁ ପୁଣି ଥରେ ଜୀବନ ପାଇଛି। ହଁ ଝୁଙ୍କି, ହଁ। ଏ ଯୁବକ ଦେଖ, ସେମିତି କଥା ତମେ ଜମାରୁ ବି କହନି। ବିପଦ ସମୟରେ ମଣିଷକୁ ସାହାଯ୍ୟ କରିବା ହେଉଛି ଆଉ ଜଣେ ମଣିଷର କର୍ତ୍ତବ୍ୟ। ଆଉ ମୁଁ ତ ମୋ ନିଜ କର୍ତ୍ତବ୍ୟ କରିଛି ଯୁବକ। ଦେଖ, ତୁମ ପାଇଁ ଆଜି ମୁଁ ପୁଣି ଥରେ ମୋ ପ୍ରେମ ପ୍ରାଣପ୍ରିୟକୁ ଦେଖିବାକୁ ସୁଯୋଗ ମିଳିଛି। ଯୋଉଠି ଥିଲେ ମଧ୍ୟ ମୋ ପ୍ରାଣପ୍ରିୟକୁ ନିଶ୍ଚୟ ଖୋଜିବି, ନିଶ୍ଚୟ। ହଁ ଏ ଯୁବକ ହଁ। ଦେଖ, ତମେ ମୋତେ ସତ କଥା କହିବ ନା? ଏ ଟିକେ ଆଗରୁ ଯାହାକୁ ତୁମେ ସାଧନା ବୋଲି କହୁଥିଲ, ସେଇଟା ପୁଣି କିଏ? ସାଧନା? ହଁ, ଆରେ ସାଧନା ହେଉଛି ତୁମ ପ୍ରାଣପ୍ରିୟା, ମୋ ଜୀବନ। ହେଲେ ଦୁର୍ଭାଗ୍ୟ, ପର କଥାରେ ପଡ଼ି ମୋ ପ୍ରାଣପ୍ରିୟାକୁ ଅବିଶ୍ୱାସ କରି ମୁଁ ରାଜ୍ୟ ହରାଇଲି। ହଁ। କ'ଣ କହୁଛ? ତାମାନେ ତମେ ଆଗରୁ ବାହା ହେଇ ସାରିଛ? ଆରେ ହଁ, ମୁଁ ଆଗରୁ ବାହା ହୋଇସାରିଛି। ଆଉ ମୁଁ କିଏ ଜାଣିଛ? କିଏ ତୁମେ? ମୁଁ ହେଉଛି ଅବନ୍ତୀ ରାଜ୍ୟର ରାଜକୁମାର, ନାମ ମୋର ସନ୍ଦୀପ୍ତ। କ'ଣ କହୁଛ? ତମେ ହେଉଛ ଅବନ୍ତୀପୁରର ରାଜକୁମାର, ଆଉ ତମ ନାଁ ହେଉଛି ସନ୍ଦୀପ୍ତ? ଆରେ ହଁ ବାବା, ହଁ। ଆଉ ଧୀରେ ଧୀରେ ବର୍ତ୍ତମାନ ପୂର୍ବ ସବୁ କଥା ମୋ ମନେ ପଡ଼ିଯାଉଛି। ଏଇ କିଛି କ୍ଷଣ ଆଗରୁ ତୁମେ ମୋତେ ପ୍ରେମ ଭିକ୍ଷା କରିଥିଲ ନା? ହଁ। ସେଇଟା ଆଉ ସମ୍ଭବ ନୁହେଁ। ହଁ ଝୁଙ୍କି, କାହିଁକି ନା ମୁଁ ପୂର୍ବରୁ ବିବାହିତା। ଏ ଯୁବକ, ତମେ ଯଦି ଆଗରୁ ବାହା ହେଇସାରିଛ, ତମେ ଯଦି ବିବାହିତା, ତାହେଲେ ମୋ ସହିତ ଏମିତି ପ୍ରେମର ସମ୍ପର୍କ ରଖି ଏମିତି ଛଳନା କରୁଥିଲ କାହିଁକି? ନା ଝୁଙ୍କି, ସେଇଟା ଛଳନା ନୁହେଁ। କାହିଁକି ନା ମୋ ପୂର୍ବ କଥା ମନେ ପଡ଼ୁନଥିଲା, ମୋ ସ୍ମରଣ ଶକ୍ତି ମୁଁ ହରାଇ ବସିଥିଲି। ଏବେ ସବୁ ମୁଁ ଜାଣିପାରିଛି। ହଁ ଝୁଙ୍କି, ସେଥିପାଇଁ ମୋତେ କ୍ଷମା କରିଦେବ। ଏ ଯୁବକ ଦେଖ, ମୁଁ ତମକୁ ଭଲ ପାଇ, ତମକୁ ବିଶ୍ୱାସ କରି ମୁଁ ତମକୁ ନେଇ କେତେ ସ୍ୱପ୍ନ ଦେଖି ସାରିଥିଲି। ଏବେ ମୋର ସବୁ ଆଶା ତ ଆଶାରେ ହିଁ ରହିଯିବ। ଏବେ ମୁଁ କ'ଣ କରିବି? ଝୁଙ୍କି, ସେମିତି କୁହ ନା। ଜଣେ ପ୍ରେମିକା ନହେଲେ ମୁଁ କଥା ଦେଉଛି ତୁମକୁ ମୋ ଭଉଣୀ ରୂପରେ ପାଇ ଆନନ୍ଦିତ ହେବି, ଆଉ ମୋ ସାଙ୍ଗରେ ନେଇଯିବି ଅବନ୍ତୀ ରାଜ୍ୟକୁ। ତୁମେ ମୋ ଜୀବନ ବଞ୍ଚେଇଥିବାର ଋଣ ସୁଝିବି, ତୁମକୁ କେଉଁ ରାଜକୁମାର ସହିତ ବାହା କରାଇ। ହଁ ଝୁଙ୍କି, ହଁ। ଆଉ ମୋଠୁ ଆଉ ସେଇ ପ୍ରେମର ଆଶା ଆଉ କରନା। ହେଲେ ତୁମ ଏ ସବର ପଲ୍ଲୀରେ ଆଉ କିଏ ଅଛି ନା ତୁମେ ଏକୁଟିଆ? ନା ବୀର ନା, ମୁଁ ଏ ଶବରପଲ୍ଲୀରେ ଏକୁଟିଆ ରହୁନି। ମୋ ସାଙ୍ଗରେ ମୋ ବାପା ମଧ୍ୟ ଅଛନ୍ତି। ତୁମ ବାପା ମଧ୍ୟ ଅଛନ୍ତି? ହଁ। ତାହେଲେ ଠିକ୍ ଅଛି ଝୁଙ୍କି, ନେଇ ଚାଲ ତୁମ ବାପାଙ୍କ ନିକଟକୁ। ତାଙ୍କ ସାକ୍ଷାତ କରି ଚାଲିଯିବା ଆମେ ଅବନ୍ତୀପୁରକୁ। ତେବେ ଚାଲନ୍ତୁ ବୀର, ଚାଲନ୍ତୁ ମୋ ସାଙ୍ଗରେ। ମୁଁ ତମକୁ ମୋ ବାପାଙ୍କ ସହିତ ସାକ୍ଷାତ କରେଇଦେବି। ତାହେଲେ ଠିକ୍ ଅଛି ଝୁଙ୍କି, ଯଥା ଶୀଘ୍ର ଚାଲ। ତେବେ ଚାଲନ୍ତୁ ଯିବା।